କିଛି କରିବ ଗାନରେ ମଳି କେତେ ମଳି ଲାଗିଛି ବେକ ଯା ଗଲେ ମଳି ମଳି ପାଉନି ଟିକେ ଟିକେ ପକେଇବାର ଅଛି ବେକ ଝାଡା ସବୁ ଠିକ ସେ କରୁଛି ନା ଦେଖୁନୁ ନହେଲେ ତମ ଟୋନ ଦେଲେନି କି ଆବାଜ ଶୁଭୁଛି ଥଣ୍ଡା ହେଇଯାଇଛି ନା ତମକୁ ମୁଁ ଟୋପିଟା ଲଗେଇନା ଆଉ ତମେ ଥଣ୍ଡା ତମକୁ ଥଣ୍ଡା ହେଲେ ପିଲା ଗଲେ ଥଣ୍ଡା ହବ ଜାଣିଛ ଚୁଟି ହେଲେ ନା ଆଇଲେ ପିଲାର ଶାଗ କିଛି ଖାଉନଥିଲୁ ଯାହା ଜଣା ପଡୁଛି अरे लास्ट इम्पोर्टेंट कथाटा पिला के देखियो हेले तो दुष्टि जाउथो से जाऊ जाऊ गा चुट्टी रे झाड़ दो थुंपी दो पके हौ एथर आछी जागत पिला हेला नाइ टाइम हेला जिबे घरु हे प्रभु हे हरि राम कृष्ण जगन्नाथ प्रेमानंद बाय बाय टाटा गुड बाय गया।